བྱམས་པ་ཆེན་པོས་འགྲོ་ཀུན་བདེ་ལ་བཀོད། ཐུགས་རྗེ་ཆེན་པོས་འཇིགས་པ་ཀུན་ལས་སྐྱོབ། ཡོན་ཏན་ཆེན་པོས་བཤེས་གཉེན་མཆོག་གྱུར་པ། བྱམས་ཆེན་ཆོས་ཀྱི་རྗེ་ལ་གསོལ་བ་འདེབས། ཏེ་ནེ་དེ་རིང་ང་ཏང་བཞི་མཆོད་ཏེ་ནེ་རྩི་ཡ་ནོག། ཏེ་ནེ་བོད་ཟླ་10པའི་ཚེས་པ་24 ཞག་ག་ཏེ་ནེ་ང་ཏང་བཞི་མཆོད་ཏེ་ནེ་25འི་ཞག་ག་ལྔ་མཆོད་ཟེར་ཏེ་རྩི་ཡ་ནོག་ད། ཏེ་ནེ་འི་བཞི་མཆོད་ཟེར་ཁན་བོ་ཁྱེར་ཏེ་ན་ང་ཏང་ཏེ་ནེ་བླ་མ་སྐྱེས་བུ་དམ་པ་བཞི་གི་ཏེ་ནེ་དགོངས་རྫོགས་ལ་ཏེ་ནེ་ང་ཏང་ཡུལ་རྩིན་སྐྱོད་དེ་ནོག། ཏེ་ནེ་ཏེ་བླ་མ་བོ་སུ་ནོག་ཞུས་ན་ཏེ་ནེ་བྱམས་ཆེན་ཆོས་རྗེ་ཤཱཀྱ་ཡེ་ཤེས་ཞུ་ནོག། ཏེ་ནེ་ཁོང་བོད་ལ་ཏེ་ནེ་ང་ཏང་རྗེ་ཙོང་ཁ་པ་ཆེན་པོའི་ཏེ་ནེ་སློབ་མ་ཏེ་ནེ་ཡང་ན་ང་ཏང་དགེ་ལུགས་པའི་ཏེ་ནེ་ང་ཏང་སྲོལ་གཏོད་ར་མཛད་ཁན་རྒྱལ་བ་ཙོང་ཁ་པ་ཏེ་ནེ་སློབ་མ་གཙོ་བོ་ཏེ་ནེ་ཅི་ཅིག་བཞུགས་ཏེ་ནོག། ཏེ་ནེ་ཁོང་མཚན་ལ་ཏེ་ནེ་བྱམས་ཆེན་ཆོས་རྗེ་ཤཱཀྱ་ཡེ་ཤེས་ཞུ་ནོག། ཏེ་ནེ་ཁོང་དང་པོ་ཏེ་ནེ་བོད་ལ་ཏེ་ནེ་ང་ཏང་ཚལ་གུང་ཐང་ཕྱོགས་སེ་ཏེ་ནེ་ལྗོངས་སི་ནང་1354ལོ་ཏེ་ནེ་ཁོང་སྐུ་འཁྲུངས་ས་མཛད་དོག། ཏེ་ནེ་ཏེ་སྟིང་ནེ་ཏེ་ནེ་ཁོང་རྒྱལ་བ་ཙོང་ཁ་པའི་ཏེ་ནེ་དངོས་སློབ་ཨིན་པ་སང་ཏེ་ནེ་ཁོང་མདོ་སྔགས་ཡ་གཞུང་མང་པོ་ཞིག་ག་ཏེ་ནེ་མ་མཁས་པ་ཆེན་མོ་ཏེ་ནེ་གྱུར་ར་མཛད་ཀྱག། ཏེ་སྟིང་ནེ་ཏེ་ནེ་ཏེ་དུས་ལ་ཁྱེར་ཏེ་ན་ང་ཏང་རྒྱ་ནག་ལ་ཏེ་ནེ་ང་ཏང་ཏེ་མིང་ཞུ་ཁན་ནི་ཏེ་ནེ་རྒྱལ་རྒྱུད་པོ་ཏེ་ནེ་ཡོད་ཙོག་སོང་པ་སང་ཏེ་རྒྱུད་ཀུན་ནེ་ཏེ་ནེ་ཞུ་ཅེས་སི་འབད་བརྩོན་མཛད་རེ་ཀྱག་པ། ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་གནས་སྟངས་མང་པོ་ཞིག་གི་བཞག་སྟེ་ཏེ་ནེ་ཕེབས་མ་ཐུབ་པ་ནང་ཏེ་ནེ་རྒྱལ་བ་ཙོང་ཁ་པའི་སྐུ་ཚབ་ལ་ཏེ་ནེ་ང་ཏང་བྱམས་ཆེན་ཆོས་རྗེ་ཤཱཀྱ་ཡེ་ཤེས་ཁོང་ཏེ་ནེ་རྒྱ་ནག་ག་ཕེབས་ས་མཛད་དོག། སོང་པ་སང་ཏེ་ནེ་ཁོང་ཐེངས་གཉིས་ཕེབས་སོག། ད་བྱམས་ཆེན་ཆོས་རྗེ་རྒྱ་ནག་ག་ཕེབས་ཏེ་ཏེ་ནེ་ང་ཏང་གསང་བདེ་འཇིགས་གསུམ་མི་ཏེ་ནེ་ང་ཏང་ཅི་ཤོག་ད་ཨི་ཟུག་དབང་ལུང་མང་པོ་ཞིག་ཏེ་ནེ་སལ་ཏེ་ཏེ་ནེ་དཀྱིལ་འཁོར་དང་སྒྲུབ་མཆོད་མང་པོ་ཞིག་མཛད་ད་ནང་ཏེ་ནེ་རྒྱལ་པོ་ཐུགས་མཉེས་ཏེ་ཏེ་ནེ་ཁོང་ང་ཏེ་ནེ་མཚན་བསྟོད་ཕུལ་ཏེ་ང་ཏང་ཏེ་ནེ་བྱམས་ཆེན་ཆོས་རྗེ་ཞུ་ཁན་ནི་ཏེ་ནེ་འི་མཚན་བོ་ཏེ་ནེ་ཁོང་ང་སལ་ལ་མཛད་དོག། ཏེ་ནེ་བཟུང་ཏེ་ནེ་ཁོང་ང་བྱམས་ཆེན་ཆོས་རྗེ་ཤཱཀྱ་ཡེ་ཤེས་ཞུས་ཏེ་ཁོང་རང་མཚན་ངོ་མ་བོ་ཤཱཀྱ་ཡེ་ཤེས་ཞུ་ཙོག་པ། ཏེ་ནེ་ཏེ་ཀ་ཏེ་ནེ་ང་ཏང་རྒྱལ་པོ་རྒྱ་ནག་གི་རྒྱལ་པོ་ཏེ་ནེ་ཐུགས་མཉེས་ཏེ་བྱམས་ཆེན་ཆོས་རྗེ་ཞུ་ཁན་ནི་ཏེ་ནེ་མཚན་བསྟོད་པོ་ཕུལ་ལ་མཛད་དོག། ཀ་ཟུག་ང་ཏང་སོག་པོའི་རྒྱལ་པོ་ཏེ་ནེ་རྒྱལ་བ་སྐུ་ཕྲེང་གསུམ་པ་ཏེ་ནེ་ང་ཏང་རྒྱལ་བ་རིན་པོ་ཆེ་ཏེ་ནེ་ཏཱ་ལའི་བླ་མ་ཞུས་ཏེ་ཏེ་ནེ་མཚན་བསྟོད་ཕུལ་ལ་ཙོགས་ལ། ཏེ་ནེ་ཁོང་ངི་མཚན་བསྟོད་པོ་ཕུལ་ཏེ་སྟིང་ནེ་ཏེ་ནེ་ཁོང་ཏེ་ནེ་བྱམས་ཆེན་ཆོས་རྗེ་ཞུས་ཏེ་མ་སྐད་གྲགས་ཡོད་དེ་ནོག། ཏེ་ནེ་ཏེའོ་ཨིན་ནོག། ཏེ་ནེ་ཏེའི་སྟིང་ནེ་ཏེ་ནེ་ཁོང་རྒྱལ་བ་ཙོང་ཁ་པའི་ཏེ་ནེ་ཞལ་བཀོད་མཛད་ཁན་ནང་བཞིན་ཡང་རྒྱལ་བ་ཙོང་ཁ་པའི་ཐུགས་དགོངས་ནང་བཞིན་ཏེ་ནེ་དགོན་པ་ཆེན་མོ་ཞིག་ཏེ་ནེ་ཕྱག་བཏབ་པ་མཛད་ཀྱག། ཀ་བོ་ཁྱེར་ཏེ་ན་ང་ཏང་བོད་ལ་ཁྱེར་ན་ཏེ་ནེ་སེ་ར་ཐེག་པ་ཆེན་པོའི་གླིང་ཞུས་ཏེ་ཏེ་ནེ་ཅི་ད་བོད་ལ་ང་ཏང་དགེ་ལུགས་པའི་དགོན་པ་ཏེ་ནེ་མང་པོ་ཞིག་ཡོད་དེ་ནོག། ཏེ་ནང་ནེ་ཏེ་ནེ་སེ་འབྲས་དགའ་གསུམ་ཞུས་ཏེ་ཏེ་ནེ་ཡོངས་གྲགས་ལ་ཡང་དགོན་པ་ཆེན་མོ་གསུམ་མི་ཏེ་ནེ་མཚན་ཞུ་སྲོལ་ཡོད་དེ་ནོག། ཏེ་ནང་ནེ་ཏེ་ནེ་སེ་འབྲས་དགའ་གསུམ་ཞུ་ཟ་ནེ་ཏེ་ནེ་སེ་ཟེར་ན་སེ་ར། ཏེ་ནེ་འབྲས་ཟེར་ན་འབྲས་སྤུངས། དགའ་ཟེར་ན་དགའ་ལྡན། ཏེ་ནེ་སེ་ར་འབྲས་སྤུངས་དགའ་ལྡན་གསུམ་མི་ཏེ་ནང་ནེ་ཏེ་ནེ་གཅིག་གཅིག་ཁྱེར་ཏེ་ན་སེ་ར་ཨིན་ནོག་པ། ཁོང་རྒྱ་ནག་ག་ཐེངས་མ་གཉིས་པ་ཕེབས་ཏེ་ཏེ་ནེ་ལོག་སྟེ་ཕེབས་ཟ་ནེ་ལོག་སྟེ་ང་ཏང་བོད་ལ་ཕེབས་ཟ་ནེ་ཏེ་ནེ་ཁོང་ལམ་བར་ལ་ཏེ་ནེ་སྐུ་མྱ་ངན་ལས་འདས་ཏོག་ཧ་ལ་ལེ། ད་ཏེ་བོ་ཨིན་ནོག་བོད་ཟླ་10པའི་ཚེས་24ཞག་ག་ཡང་ན་ང་ཏང་དགུན་ནི་དུས་ཙོགས་པའི་ཀ་ད་ང་ཏང་ང་ཏི་ལ་དྭགས་སི་ཨིན་ན་ལོ་སར་རི་དག་ས་མ་སླེབས་པའི་སྔན་འགྲིག་པ་ཏེ་ནེ་ང་ཏང་བོད་ཟླ་10པའི་ཚེས་24ཞག་ག་ཁོང་ལོག་སྟེ་རྒྱ་ནག་ནེ་ཏེ་ནེ་བོད་ལ་ཕེབས་སེ་ཀྱག་པ། ཏེ་ལམ་བར་ལ་ཏེ་ནེ་ཁོང་ཏེ་ནེ་མྱ་ངན་ལས་འདས་ཏོག། སྐུ་ཏེ་ནེ་ང་ཏང་དགོངས་པ་གཞན་དོན་དུ་གཤེགས་སོག། ཏེ་ནེ་ཏེ་ལོ་ནེ་ཏེ་ཕར་ལ་ཏེ་ནེ་བོད་ལ་ཏེ་ནེ་ང་ཏང་ཡ་དགེ་ལུགས་པའི་ཏེ་ནེ་དགོན་པ་ཆེ་ཆུང་གདན་ས་ཆེ་ཆུང་ཙམ་ཞིག་ཡོད། ཏེ་ནེ་དགོན་པ་ཆེ་ཆུང་ཙམ་ཞིག་ཚང་མས་ཏེ་ནེ་མཆོད་མེ་ཕུལ་ལ་མཛད་དེ་ཁོང་དྲན་གསོའི་ནང་ང་བྱམས་ཆེན་ཆོས་རྗེ་དྲན་གསོའི་ནང་ང་ཏེ་ནེ་དགོངས་རྫོགས་ལ་ཏེ་ནེ་ད་དཀྱིལ་འཁོར་ནང་ཏེ་ནེ་ང་ཏང་ཏེ་ཟུག་མང་པོ་མཛད་དེ་སྒྲུབ་མཆོད་མང་པོ་མཛད་དེ་ཏེ་ནེ་ཕི་ཏོག་ག་ཏེ་ནེ་མཆོད་མེ་ཕུལ་ལ་མཛད་དེ་ཏེ་ནེ་གླིང་མེ་ཟེར་ཏེ་ཏེ་བོ་ལ་ཏེ་ནེ་ང་ཏང་གླིང་མེ་འབུལ་ཅེས་ཟེར་ཏེ་ནེ་སྲོལ་ཅིག་དར་ཀྱག། 24ཞག་ག་ཏེ་ནེ་ད་ཧ་ལམ་ལོ་600ཞིག་ཆད་ཀྱག། འི་གླིང་མེ་ཕུལ་ཏེ་སྐྱོད་དེན་ཅིག། ཏེ་ནེ་སོང་པ་སང་ ཏེ་ནེ་ཏེ་བོ་དེ་རིང་ཚུགས་པ་མ་ཉམས་ས་ཏེ་ནེ་ཡོད་དེ་ནོག། ཏེ་ང་ཏང་ལ་དྭགས་ལའང་ཏེ་ནེ་དགོན་པ་ཚང་མ་ཏེ་ནེ་24་ཞག་ག་དགོན་པ་ཚང་མ་ནེ་ཕུལ་ལ་མཛད་ད་ནོག། ཏེ་བོ་ལ་ཁྱེར་ཏེ་བཞི་མཆོད་ཞུས་ཏེ་ཏེ་ནེ་ཞུ་བ་ནོག། ཏེ་ནེ་ཏེ་བོ་ཁྱེར་ཏེ་ན་ཏེ་ནེ་བཞི་མཆོད་དེ་ཏེ་ནེ་ནང་འབྲེལ་ཏེ་ཏེ་ནེ་ང་ཏང་གནས་ཚུལ་མདོར་བསྡུས་ཤིག་ཏེ་ནེ་ང་ཏང་གོ་བདེ་མོ་བཅོས་ཏེ་ཞུ་ཁན་ནི་ཚུལ་ཨིན། ཇུ་ལེ།